ବନେଇଛୁ ହିତୋପଦେଶ ତାର 22 ପର୍ବ 29 ପଦ କେ ଜଣ ପଢିବା ପାଇଁ ସାହାଯ୍ୟ କରିବେ ହିତୋପଦେଶ 22 29 तुम्भे की कौनसी लोककु तुम्भे की कौनसी लोककु अपना व्यवसाय रे अपना कर्म रे तत्पर देखुअछ से राजा मानक सम्मुख रे ठिया हबो से नीच लोक को आगरे से साधारण लोक नीच लोक आगरे ठिया हबो नाही एटा हमर प्रसंग पद कोन लिखा जाछि तुमे की कोनोसी लोक को अपना कर्म रे तत्पर देखुछ माने ताकू जो काम दिया जायछि से काम रे कोन अछि तत्पर अछि मन प्राण दे करूछि से लोक कोठी ठिया हबो से साधारण लोक पर ठिया हबो मामूली लोक पर ठिया हबो ने तार कर्म कोन करिवो ताकू उन्नत स्थान को नहीं हालेलुया আজি আমি ধ্যান করিবা পই जिबा এই পদটি और मते कहा जाईछि ଗୋଟେ ପ୍ରସଙ୍ଗ ଶବ୍ଦଟିଏ ମଧ୍ୟ अपना कर्म रे विश्वस्त रुह अपना कर्म रे विश्वस्त रुह आपण जो कार्य करूछंती से कार्य रे कोन थिबा अछि विश्वस्त विश्वस्त आमे जो समय रे वास करूछु एठी ए विश्वस्तता देखा जाए नहीं लोक मन जो काम रे विश्वस्त हुंती नहीं जदि चावल दुकान करिथिबो से चावल रे गोड़ी मिसाई दिथिबो डाली दुकान कले डाली रे गोड़ी पेट्रोल दुकान कले पेट्रोल रे केरासिन मिसाई जलखिया दुकान करिबो तेलटा खराब व्यवहार करूथिबो जो निक्ति व्यवहार करूथिबो से निक्ति मध्य तारो ठीक नथिबो हम तो आदिवासी पता ना हमको ठकवाटा बेसे सुविधा से जाने नहीं हमको ठकुची बोली तो से ठकी होची ताको जाना जदि प्रभु हमरो संगरे नथांते हम एते दूर आसी एबे हम देश रे कोन कहउचंती आदिवासी बोली कहउना कोन बोली कहउचंती वनवासी बोली कहउचंती एटा सबुठार डेंजर शब्द आदिवासी मान को कोन ना दउचंती एबर सरकार वनवासी वनवासी माने कोन ए माने वन रे जाई करी वास करूचंती आंको वन रो केबे मते बाहर करी देई हबो कोन करी हबो से खणी बिक्री करी हबो से जंगल बिक्री करी हबो से जमी मध्य बिक्री करी आम लोक माने बहुत खुशी होचंती हमर आदिवासी लोक को मुख्यमंत्री बनाई हमर आदिवासी लोक को राष्ट्रपति बनाई ए माने बनाइबे काहे के बनाई आम लोक जानि ना जो दिन आदिवासी लोकर काम सरी गला ताको बाहर करते आदिवासी लोक को जदि मंदिर पसवा को दउ ना माने आदिवासी लोक मान को मुंडरे मई बुलिबे नहीं आदिवासी लोकर जमी तार जंगल तार सब विषय सिग्नेचर करी हड़प कला परे एमान को विदाय करिबे डाउट अछि लिखि था मोर प्रिय भाई बोली बाने आदिवासी मान को भिन्न भिन्न नाम दियंती भिन्न भिन्न नाम आख्या दियंती एबे कोन कहउछंती आदिवासी आदिवासी मान कोन जन आगरु अछंती से जंगल रे अछंती से पर्वत रे अछंती से पहाड़ रे अछंती से झरना पाखरे अछंती से जमी पाखरे अछंती कोन करिवे एबे से आखी से जमी ऊपर मन आखी अछि कोन करबार अछि तेनु हम को नुआ ना दोचंती कोन वनवासी ए माने वन रे वास करूछंती हमें वनवासी नहीं हमें आदिवासी एटा हमर आदिवासी लोक बुझी पारु ना आदिवासी लोक चर्च आसी पारिबो आदिवासी लोक स्वर्ग को मध्य जाई पारिबो किंतु आदिवासी लोक मंदिर मध्य जाई पारबो नाही कहबो आदिवासी लोक राष्ट्रपति हेले मते तक मंदिर पसाइबे नहीं हमरे माटी मुंडा मन को पसाइबे तन पछे पछे जे जे करी बोलुछ जानि ना लोक मने बोले
प्रभुंकर नाम गौरव हमको किए न पचारला बेले मध्य स्वर्गर प्रभु हमको पचारला हालेलुया नले एमाने हमर पिला को डॉक्टर हेबा देई थांते कि हमर पिला मन टीचर ही थांते हमर पिला मन बैंक मैनेजर ही थांते हमर पिला मन लेक्चरर ही थांते हमर पिला मन नर्स ही थांते प्रभु जदि न थांते हमें भी न थांतु हालेलुया प्रभुंकर दया हम प्रति हेला तेनु आजि सौरा संप्रदाय ओडिसा रे गोटे जणाशुना संप्रदाय बेले सतरान प्रभुंकर नाम रे गौरव आगु को आउरी अछि आगु को आउरी अनेक गौरव विषय अछि मु आसी आपण मानकर छात्र सभा रे मध्य आसी मु छात्र मान को कहि को जाई छी मोर प्रिय मान को कहिबा पई चाहे प्रभु मते सुयोग देले ए कार्यकारी सभा रे प्रथम थरो नाही विभिन्न अंचल रो एरिया रो विभिन्न स्तर रे मु आसी छी कार्यकारी सभा रे प्रभु जी हमन को सुयोग दै छी ए प्रसंग रे ध्यान करिबा पई कोन अपना कर्म रे विश्वस्त कहीं कि ए दिन मान करे लोक माने कर्म रे विश्वस्त नहंती ठकी करी दरमा न सतना अब देखले मास्टर माने कोन करबे स्कूल जिबे नहीं तन ऑफिसर को धरि देतिबे ताको 5-6 देले बड़का 45,000 आर सेते हमर पिला माने पाठ साठ जति पढुचंती खाली पास ही जाउचंती किछि जणा मद किछि नै नाम सब बोल करले कि जणा नै हम केते पढुछु 10th पढुछि और एप्लीकेशन लिखे एप्लीकेशन लिख परबो जणा नै थरे गोटे शिक्षा मंत्री को पचारा गला काहे कि शिक्षा रो मान ह्रास होईची से कहिला क्रिश्चियन टीचर माने बेसी आसु ना एटा क्रिश्चियन शिक्षक अन्य शिक्षक थारो भिन्न सतना नै क्रिश्चियन बैंक मैनेजर अन्य थारो भिन्न क्रिश्चियन पुलिस अन्य थारो भिन्न हमर सौरा भाई जने पुलिस रे अछि भुया से प्रभु को जानि छथि केबे केबे को काम करबे इलेक्ट्रिक काटबार थिबो स्क्वाड जाय नै गरीब लोक आगे तार करंट काटो नै आगे काटो को मद दुकानी को ताको सीज कर आनबार थिबो ए मद बिकबो नै आगे छाडी दे आगे गरीब लोक जो काम रे गले ये सब को दया और सब पुलिस मिसी की एसपी को कहले आगे ए लोक को सागरे पटाउ ये लोक सागरे गले किछ करबा पे देखो एते दयालु हेले पुलिस ही हो किछि भाषा भी कहबो नै गाली भी करबो नै किछि करबो नै केत पुलिस तापरे एसपी तक डाकले तुमको के पुलिस कला तुम पुलिस लो जोग्य मधो नै सत कथा कि हम जोग्य नै कहला से हम क्रिश्चियन लोक आगे मैं सब करि परबी नै तब एसपी कहले मोर पेट के प्रार्थना कर मोर घर असुविधा अछि ये मान में कहबा पाई चाहे क्रिश्चियन टीचर भिन्न क्रिश्चियन बैंक मैनेजर भिन्न क्रिश्चियन लोक इवेन तर परिवार दुकान कले मध्य से विश्वास भाबरे ठकबो नै सर जलकिया दुकान भी ठकबो ठकबार तो जणा नै यदि क्रिश्चियन इंजीनियर भी थिबो से घर केति बनाइबो आजिकल घर मन भांगी जाउ रास्ता मध्य फासी जाउ काहे कि क्रिश्चियन इंजीनियर माने ना कहिबा पई चाहे विश्वस्त लोक रास पाउछ आज हम को आह्वान पुरी तरह आसी अपना कर्म रे विश्वस्त था विश्वस्त मोर प्रिय भाई भनी माने काहे कि विश्वस्त द्वितीय विवरण तर 7 पर्व 9 पद द्वितीय विवरण पठन करिया 7 और 9 हां एहे तो जानो जे ए तू जानो जे सदा प्रभु तुम परमेश्वर केवल से परमेश्वर से विश्वसनीय से परमेश्वर विश्वस्त परमेश्वर हालेलुया बसंत आमर परमेश्वर केमती परमेश्वर से विश्वस्त परमेश्वर और गॉड इज फेथफुल गॉड तेनु से चाहउछंती तुमे भी विश्वस्त हो और विश्वस्त प्रभु आका कोई परबे तुमे विश्वस्त हो मोर प्रिय भाई भनी मान कहिबा पई चाहे आजिर वाक्य को निजर करी नियंतु प्रभु जदि अनुग्रह करी 2025 मसिया देबे से वर्ष हो हम पई विश्वस्ततार वर्ष
ଇୟର ଅଫ ଫେଥଫୁଲନେସ ସେ ବର୍ଷ ସାରା ଆମେ ଛୋଟ କାମ ବଡ଼ କାମ ଘର କାମ ଯୋଉ କାମ ବି କରିବା ବିଶ୍ୱସ୍ତ ଭାବରେ ବିଶ୍ୱସ୍ତ। ଦାଉଦଙ୍କର ଦୁଃଖ କଣ ଜାଣିଛନ୍ତି? ଦାଉଦଙ୍କର ବିଳାପ କଣ ଜାଣିଛନ୍ତି? ଗୀତ ସଂହିତା 12 ପର୍ବ ତାର ପ୍ରଥମ ପଦ। ଗୀତ ସଂହିତା 12 ତାର 1। ସଦାପ୍ରଭୁ ସାହାଯ୍ୟ କର, ସଦାପ୍ରଭୁ ସାହାଯ୍ୟ କର, କାରଣ ଧାର୍ମିକ ଲୋକ ଲୋପ ପାଉଅଛି। ଧାର୍ମିକ ଲୋକ ଲୋପ ପାଉଅଛି। ମନୁଷ୍ୟ ସନ୍ତାନଗଣ ମଧ୍ୟରୁ ବିଶ୍ୱସ୍ତ ଲୋକର ହ୍ରାସ ହେଉଅଛି। ବିଶ୍ୱସ୍ତ ଲୋକର ହ୍ରାସ ହେଉଅଛି। ବିଶ୍ୱସ୍ତ ଲୋକ କଣ ହଉଛି? ବଢୁ ନାହିଁ। ବିଶ୍ୱସ୍ତ ଲୋକ ହ୍ରାସ ହେଉଅଛି। ମନ୍ତ୍ରୀକୁ ଦେଖିବ ଅବିଶ୍ୱସ୍ତ, ଅଫିସର को देखबो अविश्वस्त, डॉक्टर को देखबो अविश्वस्त, कॉन्ट्रैक्टर को देखबो अविश्वस्त। कोठी विश्वस्त लोक देखा जाओ बिना लांचर किछि काम हबो। लांच भाव रे चाल सा कप देबा अछि। आपण भुवनेश्वर जानतु को ऑफिस रो आपण तो पेपर जदी सिग्नेचर कराइबा अछि हेबो नै। मो बापा टीचर थिले, मो बापा टीचर थिले, रिटायरमेंट परे ताकर पेंशन पेपर हेबार अछि। ले बापा को संग माने के डीआई अछंती के एसआई अछ सीआई अछंती के ऑफिस से काम करछंती। आसी के कहिले आज्ञा 500 टका दियंतु हम भुवनेश्वर जाउछु आपण को काम करकी पळे आसु। मोर बापा कहिले 500 टका नै 5 टका मते मु देबी नहीं, कारण मु जीवन सारा पिलान को सिखाइछि लांच देबो नै, लांच नेबो नै, तुमर काम रे विश्वस्त थिबो बोली मु कहिछि। मु केंदी देई पाइ कहिले आज्ञा सेंतर तुमर काम हेबो नै। अनेक टीचर माने तमर काम हेने मरि गले, पेंशन पाइ पाले। मो बापा कहले किछि टेंशन नै, मु विश्वस्त भाबरे काम करिछि। यदि मोर सरकार मते समान टाइम रे पेंशन देई पारबो नै मोर दुख नै, किंतु मु अविश्वस्त हे पारबी नै, विश्वस्त हे पारबी पर हेला देरी रे हेला। किंतु लांच से देई ना मन कहिबा पई चाहे को जागा रे मते नाही एंकी जागा जोडी लांच चलू। ए लांच बोली कहू नांती सेटा उपहार बोली कोन बोले कहउछंती। लांचटा कोन? उपहार। যৌতুক কোন করছন্তি? উপহার। ইয়ারে ঘর বিকবো, ইয়ারে জমি বিকবো, থিলা সব পয়সা দেবো, এটা উপহার ঝিওকু। একো কবে লুণ্ঠন বলি কই। মোর প্রিয় ভাই বোন মানে বিশ্বস্ত লোক কমি কমি যাউছন্তি। আউ এই মিটিং দ্বারা প্রভু আমকু পুনি থর कहउছন্তি তুমি আপনা কর্মরে विश्वस्त था। आज प्रार्थना कर दो प्रभु ए वाक्य सुनला बेलकु मो भितरे मते विश्वस्तता कोन कोन छथि थाउ तो विश्वस्त लोक ह्रास पाउछन्ति। अपन तो देखिबे हितोपदेश तार 20 पर्व 6 पद। हितोपदेश 20 पर्व तार 6 पद। अधिकांश लोक आपण आपण दयालुता प्रचार करंती, मात्र विश्वस्त लोक किए पाई पारे? कोन लिखा अछि? विश्वस्त लोक किए पाई पारे? आजिर समय रे गोटे विश्वस्त लोक को पाइबाटा बहुत कष्ट। आपण जण को जदि विश्वस्त भाबी करी एटी नियो ई 50,000 टका रखि थो, जेतले मु दरकार हो नेबी। आपण पिठी करी थिबे से खर्च कर दी। विश्वस्त नहीं। आपण विश्वस्त जागी काकू घरे भड़ा रखिबे से कोन करबो? से घर को निजर नाम कर दी। आगो आमे हमर छियो मान को पुओ मान को काका घरे छाड़ी के जाउत ना नहीं। एटी बासवा जे हमर छियो को टिके देखु तो एबे छाड़ी के जाई हबो। निजर बंधु बांधव पाखरे मते छाड़ी के जाई हबो। भौनी माने तुम सुना गहना काकू देई पारबो? रखी तो एटा हमर घर टिके भांगला घरटा कबाट भलो नै रखी तो बोल देबो नहीं। काहे कि विश्वस्त लोक ह्रास पाउछन्ति, ह्रास पाउछन्ति। विश्वस्त लोक नाहंती। एमिति समय रे हमर विश्वस्त परमेश्वर हमको कहउछन्ति कोन बोली? तुमे विश्वस्त हो।
তুমি বিশ্বস্ত मोर प्रिय भाई भौणी माने आमे प्रत्येक क्षेत्र रे प्रत्येक कार्य रे आमे कोन हेबा दरकार विश्वस्त हेबा दरकार कारण विश्वस्त लोक माने पूरा कमी गले प्रभु हमको कहउछंती आज विश्वस्त हेबा पई विश्वस्त हेबा पई प्रार्थना करबा प्रभु को कहबा प्रभु तुमे मते सहायता करो प्रभु जे परे मु विश्वस्त कारण हमर विश्वस्तता निहाती दरकार अछि मत्ती 25 पर्व तार 21 पद देखिए मत्ती 25 तार 21 मत्ती 25 तार 21 ताहारो प्रभु ताहाकु कहिले बेस उत्तम और विश्वस्त दास कमती उत्तम और विश्वस्त दास तुम्हें अल्प विषय रे विश्वस्त हेलो अल्प विषय तुमको अल्प काम दिया जायतिला अल्प दायित्व दिया जायतिला तुमे अल्प काम रे विश्वस्त हेलो मु तुमको बहुत विषय ऊपर नियुक्त करिबी मु तुमको बहुत विषय ऊपर हालेलुया मोर प्रिय भाई मन बसन कोन लिखा जाउची अल्प विषय रे लिखा जाउची बेस उत्तम विश्वस्त ए उत्तम सहित विश्वस्तता चाहे दुष्ट सहित अलस रे दुष्ट अलस दास दुष्ट लोक अलस आथिबो उत्तम लोक विश्वस्त ए उत्तम सहित विश्वस्त मिसी करी जे उत्तम लोक से एक विश्वस्त लोक होई पाई आज हम चिंता कर देखबा कारण गोटे समय आसी प्रभु आपण मान को कोन बोली कहबे बेसी कथा बार्ता न उत्तम विश्वस्त दास भीतर को आस सदी और दुष्ट अलस दास चलो 12 बेले को जगत को नहीं अनिर्वाण अग्नि को मोर प्रिय भाई भणी माने म कहिबा पई चाहे जे बाइबल रो परमेश्वर चाहू चंदी कोन जे आमे विश्वस्त हेबा विश्वस्त अविश्वस्त दुनिया रो आपण माने जदी लोक मान को जानबा पई चाहेबे आपण को घरे गोटे 5 केजी रो तुळबा मशीन रखंत ओजन करबा मशीन आलू आनबे गोटे केजी केते थिबो सेटा 800 कि 900 ग्राम चिकन किनी आनबे गोटे केजी 750 ग्राम मन कथा डाउट लागुची गोटे मशीन बेसी दाम नै तो आज काली से इलेक्ट्रॉनिक मशीन उठ किनी रखि देबो आनी को दुकान आनी तुली से कोन भाई ना केंती बेस्ती ना पळासला ओ एबे काटि चिकन टानी से चिकन मोलाटा हेती मोला कुकड़ा को काटि के आगरो ए ब्रॉयलर कुकड़ा को टिके को मरि जीवो से कोन करबो से मोला कुकड़ा को आगो काटि रखि देतिबो अरे एबे का काटि छी मोर प्रिय भाई भौणी माने एमिति रे आसी छंती भितरे हमर दुर्भाग्य कोन हमर पूर्व पुरुष माने प्रभु को जानि नथिले मद खाइले अरे जमी गुडा को बिकी देई छै सतना एबे हमर जमी रे आमे कुली काम करू हमको सेमति धन दरकार हमर प्रभु कहउचंती तुमे अल्प विषय रे विश्वस्त हुओ मु जाने ना आपण कोन कार्य करते वेते आपण टीचर थाई पारंती अंगनवाड़ी थाई पारंती नर्स थाई पारंती गृहिणी भी थाई पारंती आपण घर काम रे विश्वस्त हितोपदेश देखला आपण देखिबे बढ़िया कथा लिखा अछि हितोपदेश रो शेष पदटी पढि हितोपदेश शेष पद माने 31 रो 31 ताहार हातर फल ताहाकु दियो ताहार हातर फल ताहाकु दियो पुनी ताहार निज कर्म नगर द्वार रे ताहार निज कर्म नगर द्वार रे ताहार प्रशंसा करू कोन हबो आपनकर कर्म जो कर्म करि छथि से कर्म दिन प्रशंसित हेबो मन रखिता आपण जो कार्य करि छथि से कार्य दिन प्रशंसित हेबो तार कर्म दिन प्रशंसित हेबो एटा हितोपदेश लेखा अछि किंतु उपदेश करे कोन लेखा अछि शेष पद 12 पर्व 14 पद कोन लेखा अछि
ଯେହେତୁ ଯେହେତୁ ପରମେଶ୍ୱର ପ୍ରତ୍ୟେକ କର୍ମ ଯେହେତୁ ପରମେଶ୍ୱର ପ୍ରତ୍ୟେକ କର୍ମ ପୁଣି ଭଲ କି ମନ୍ଦ ପୁଣି ସେ କର୍ମ ଭଲ କି ମନ୍ଦ ପ୍ରତ୍ୟେକ ଗୁପ୍ତ ବିଷୟ ପ୍ରତ୍ୟେକ ଗୁପ୍ତ ବିଷୟ ବିଚାରରେ ଆଣିବେ ବିଚାରରେ ଆଣିବେ। ସେଠି କଣ ଲେଖା ହିତୋପଦେଶ କଣ ଲେଖା ଅଛି? ତାର କର୍ମ ପ୍ରଶଂସିତ ହବ। ଲେଖା ତାର କର୍ମ ବିଚାରିତ ହେବ। ମାନେ ଆପଣ ଯୋଉ କର୍ମ କରୁଛନ୍ତି ତା ପ୍ରଶଂସିତ ହେଲା ଭଳିଆ କାମ ନା ବିଚାରିତ ହେଲା ଭଳିଆ କାମ। ଲୋକ ଭାବୁଛନ୍ତି କଣ ମୋର କାମ କରି ରିଟାୟାର୍ଡ ହେଇଗଲି, କାମ ସରିଗଲା। ରାସ୍ତା କାମ ବନେଇ ଥାଉଛନ୍ତି, 5 ବର୍ଷ ଭିତରେ ଏଡେ ବଡ ବଡ ଗାତ ହେଇଯାଉଛି, ବ୍ରିଜ ଭାଙ୍ଗି ଯାଉଛି। ସେ ଲୋକ ବି କଣ କାମ କରିବ? ସେ ପିସି ଦେଉ ଦେଉ ତାର ଅବସ୍ଥା ଖରାପ। ସବୁକୁ ପଇସା, ସମସ୍ତଙ୍କୁ ପଇସା ଦେଲେ କଣ କରିବ ରାସ୍ତାରେ? ମୋର ପ୍ରିୟ ଭାଇ ଭଉଣୀ ମାନେ, ଆମ ଦେଶରେ ବିନା ଲାଞ୍ଚରେ କିଛି ହୁଏ ନାହିଁ। ଅବିଶ୍ଵସ୍ତତା ସବୁ କ୍ଷେତ୍ରରେ, ଗାଁ ଠାରୁ ଆରମ୍ଭ କରି ପାର୍ଲାମେଣ୍ଟ ପର୍ଯ୍ୟନ୍ତ ଖାଲି ଅବିଶ୍ଵସ୍ତତା ଅଛି। ମାନେ ପଲ୍ଲୀରୁ ଦିଲ୍ଲୀ ପର୍ଯ୍ୟନ୍ତ ଅବିଶ୍ଵସ୍ତତା। ସେଇ ସମୟରେ ପ୍ରଭୁ କହୁଛନ୍ତି ତୁମେ ଆପଣା କର୍ମରେ ବିଶ୍ୱାସ ଥାଅ। ଇଂଲିଶ କହିବେ ମାଇଣ୍ଡ ୟୁର ବିଜନେସ। ତାଙ୍କେ ଅବିଶ୍ଵସ୍ତ, ଆମର ଲେନା ଦେନା ନାହିଁ। ପ୍ରଭୁ କହୁଛନ୍ତି ତୁମେ ବିଶ୍ଵସ୍ତ ଥାଅ। ଆପଣଙ୍କୁ ପ୍ରଭୁ ଯୋଉ ଛୋଟ କାମ ବି ଦେଇଛି ବିଶ୍ଵସ୍ତ। ପ୍ରଭୁ ଆଜି ଆମମାନଙ୍କୁ ଅନୁଗ୍ରହ କରନ୍ତୁ। ଛୋଟ ଛୋଟ କାମ ଆମେ ବିଶ୍ଵସ୍ତ ହେବା ଦରକାର। ଥରେ ଗୋଟେ ପୁଅକୁ ମୁଁ ପଚାରିଲି, ସେ ଇଲେକ୍ଟ୍ରିସିଆନ, ତୁମେ ଇଲେକ୍ଟ୍ରିକ କାମ କେମିତି କରୁଛ? ସେ ସହରରେ କାମ କରୁଛ ତ। ପଚାରିଲି ଲିପୁ ତୁମେ କେମିତି କରୁଛ? ସେ କହିଲା ଆଜ୍ଞା ସେ ନେମ ପ୍ଲେଟ ଘରର ଦେଖିଲେ ଜାଣିବି ଘରେ କଣ କାମ କରିବ। ଯଦି ଡକ୍ଟର ବୋଲି ଲେଖା ହେଇଥିବ ଡକ୍ଟର ବୋଲି ନାଁ ଲେଖା ହେଇଥିବ, ଇଞ୍ଜିନିୟର ବୋଲି ନାଁ ଲେଖା ହେଇଥିବ, ଆରି କଣ ଟିଚର ବୋଲି ନାଁ ଦେଖୁ ଦେଖୁ ଜାଣିବ ଏ ଘରେ କଣ କଣ କାମ କରିବାର ଅଛି। ଆଜ୍ଞା ଏଟା ଖରାପ ଅଛି, ଆଜ୍ଞା ଏଟା ଖରାପ ଅଛି, ଏଟା ଖରାପ, ସବୁ ଖରାପ କରିକି ଲିଷ୍ଟ ବନେଇ ଦେବ। କରେଣ୍ଟ ବିଲ୍ ବେଶୀ ଆସିବ ନା କିଛି ବାଧା ନାହିଁ, ସେ ମିଟରକୁ ମତେ କଣ ଗଡ଼ବଡ଼ ତାକୁ ସବୁ ଜଣା। ଦିନେ ମୁଁ ଚର୍ଚ୍ଚରେ ପ୍ରଚାର କରୁଥାଏ, କହିଲି ତୁମେ ଯଦି ସେମିତି କରିବା ସମୟରେ ପ୍ରଭୁ ଯଦି ଆସିଯିବେ ତୁମର କଣ ହବ? ହେଲା, ତୁମେ 6କୁ 9 କରୁଥିବ, 9କୁ 6 କରୁଥିବ, ସେତେବେଳେ ଯଦି ପ୍ରଭୁ 6କୁ 9, 9କୁ 6 କରିହେବ କି ନାହିଁ? ସେ 6କୁ ଉଲ୍ଟାଇ ଦେଲେ 9, ଉଲ୍ଟାଇ ଦେଲେ 6 ଇଂଲିଶ 9କୁ 6, 6କୁ 9 ଯଦି କରୁଥିବ, ସେତେବେଳେ ଯଦି ପ୍ରଭୁ ପଳେଇ ଆସିବେ କଣ ହବ? ଏ ପିଲା ତ ଚମକି ଗଲା, ସେ କାମ ତ ସେ କରୁଛି। ତାପରେ 2-3 ମାସ ପରେ ଆଡୁ ଚାଲିଛି, କେମିତି କାମ ଚାଲିଛି? ଆଜ୍ଞା ଏବେ ଭାବିଚିନ୍ତି କାମ କରୁଛି। କାହିଁକି? ମୋର କର୍ମ ଦିନେ କଣ ହବ ବିଚାର। ମୁଁ ବ୍ରହ୍ମପୁର ସହରରେ କାମ କରିବା ସମୟରେ, ବହୁତ ବର୍ଷ ବ୍ରହ୍ମପୁରରେ ଥିଲି, ପ୍ରାୟ 7 ବର୍ଷ ଥିଲି ବ୍ରହ୍ମପୁରରେ ସେବା କଲା ବେଳେ। ମୁଁ ପତଳା ଥିଲି। ମୁଁ ଦିନେ ଚିନ୍ତା କଲି ନାଇଁ ଟିକେ କ୍ଷୀର ପିଇବାର ଅଛି, ନାଇଁ କ୍ଷୀର ପିଇଲେ ଭଲ। ମତେ କହିଲେ କ୍ଷୀର ଟିକେ ପିଅ, ତମେ ତ ସେ ସାଇରେ ରହୁଛ, ସେଠି ତ ଗାଈ ଗଦା ଅଛି, ହେଲା ସେଠି ଖାଣ୍ଟି କ୍ଷୀର ମିଳିବ। ମୁଁ ଜଣଙ୍କ ପାଖକୁ ଗଲି ଆଉ କହିଲି ଦିଦି ମତେ ମହୀଶୂର ନାହିଁ, ଗାଈର ଖାଣ୍ଟି କ୍ଷୀର ଦରକାର ଅଛି, ଯେତେ ପଇସା ହେଲେ ବି ମୁଁ ଦେବି। କାରଣ କ୍ଷୀର ଲିଟର 20 ଟଙ୍କା, 40 ଟଙ୍କା ହେଲେ ମୋ ହଉ, ଖାଣ୍ଟିଟା ଦିଅ। ସେ କହିଲେ ଖାଣ୍ଟି କ୍ଷୀର ମାନେ କଣ? ମୁଁ କହିଲି ଯୋଉଠି ପାଣି ପଡି ନଥିବ। ନାଇଁ ନାଇଁ ସେମିତି କ୍ଷୀର ଆମେ ବିକୁନୁ, ତମେ 50 ଟଙ୍କା ଦେଲେ ବି ପାଣି ମିଶାଇବ ନା। ମୋର କାମ ହଉଛି ପାଣି ମିଶାଇ କରି କ୍ଷୀର ଖାଣ୍ଟି ବୋଲବାଟା କିଛି ଖାଣ୍ଟି କିଛି ନାହିଁ। ମୋର ପ୍ରିୟ ଭାଇ ଭଉଣୀ ମାନେ, ପ୍ରଭୁ ଆମମାନଙ୍କୁ ଅନୁଗ୍ରହ କରନ୍ତୁ। ଆଜି ବସିଲା ବେଳେ କାହିଁକି କଥା ମୁଁ କହୁଛି ଯେ ପରମେଶ୍ୱର ଚାହୁଁଛନ୍ତି କଣ? ଯେ ଆପଣ ମୁଁ ଆମେ କଣ ହବୁ? ବିଶ୍ଵସ୍ତ ହବୁ ଆମର କାର୍ଯ୍ୟରେ। ଆପଣ କଣ କରନ୍ତି ମୁଁ ଜାଣି ନାହିଁ, କିନ୍ତୁ ଆପଣ ଯେକୌଣସି କାର୍ଯ୍ୟ କରନ୍ତୁ, ଯଦି ଚର୍ଚ୍ଚରେ ଆପଣଙ୍କୁ ଝାଡୁ କରିବା ପାଇଁ ବି କୁହାଯାଉଛି, ବିଶ୍ଵସ୍ତ ଭାବରେ ଝାଡୁ କରିବା ଦରକାର। ଚେନ୍ ମଧ୍ୟ ପ୍ରଭୁ ଦେଖୁଛନ୍ତି। ଯଦି ଲେଟ୍ରିନ୍ ସଫା କରିବା ଦାୟିତ୍ୱ ମିଳିବ କରନ୍ତୁ, କାରଣ ପ୍ରଭୁଙ୍କ ପାଇଁ ଆମେ କରୁଛୁ। କଲୋସ୍ୟ ତାର 3 ପର୍ବ
ତାର 23 24 କୁ ପଢି କଲୋସ୍ୟ 3 ତାର 23 ଆଉ 24 ତୁମ୍ଭେ ମାନେ ଯାହା କିଛି କର ତୁମେ ମାନେ ଯାହା କିଛି କର ପ୍ରଭୁଙ୍କ ନିମନ୍ତେ କଲା ପରି ପ୍ରଭୁଙ୍କ କା ପାଇଁ କରୁଛନ୍ତି ଆପଣ ଯୋଉ କାମ କରୁଛନ୍ତି टीचर काम କରୁଛନ୍ତି ବ୍ୟାଙ୍କ ରେ କାମ କରୁଛନ୍ତି ନର୍ସ କାମ କରୁଛନ୍ତି ପ୍ରଚାର କାମ କରୁଛନ୍ତି ଆପଣ ମିସ୍ତ୍ରୀ କାମ କରୁଛନ୍ତି ପ୍ଲମ୍ବର କାମ କରୁଛନ୍ତି ଇଲେକ୍ଟ୍ରିକ କାମ କରୁଛନ୍ତି ଆପଣ ଯେ କୌଣସି କାର୍ଯ୍ୟ କରୁଛନ୍ତି ମୁଁ ପ୍ରଭୁଙ୍କ ପାଇଁ କରୁଛି ବୋଲି କର ହଁ ଅନ୍ତର ସହ ତାହା କର କେମିତି କରିବ ବେଳେ ବେଳେ ଆମେ କାମ କରବା ଆମର ଅନ୍ତର ଥିବ କି ନାଇଁ ମିଟିଂ ଚାଲି ଥିବ केतन माइक धरिक ठिया गीत गाउथिबे सुट सुट ठीक थिबे जणको कहिथिबे तुमे से रंधा बडा देखो जणको कहबे बक्ता को आनो आ जणको कहबे काठ आनो आ जणको कहबे पीबा पानी आनो आरि का को कहबे आरि कोन से कहबो बाबा चला गुडा को स्टेज रे ठिया गीत गाउछंती मते परिबा बुआउछंती ठी मु पुनी लेट्रिन सफा करबी मु पुनी जाय के चेज सजाडी नहीं ए सब मिसलिया का मीटिंग देखिबे के जणको कोन करा जीवो मार्केटिंग में पठा तुम्हें जाकर परिबा किणी तुम्हें एका जीव हैला आउ काको संग्रह नब तो तुम्हें एका काहे की ताको देबो बोली कोता जानि छथि भलरा बाछि करी आनबो बाकी लोग कोन करबे आंटी वस माटी बाकी लोग कोन करबे से ठिया एक ऑर्डर कर दबो से प्याज 20 केजी रसुन केजी अदा केजी आउ बीन्स 2 किलो और टमाटो छुईबो भी नहीं से दुकान वाला कौन कर टक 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 गाड़ी कर भर्ती करी अधा टमाटो प्याज प्याज मसलाटा टमाटो मसलाटा सब कर तार कौन जाउछि किंतु निजर घर पे बाचला बेले को तळे बसी करी से देबे नहीं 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 मु बाची बिरो से कौन करबो कर तो निज पई बाची बाची छुईबो टमाटो छुई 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 करबो बीन्स मते बाचबो कुंदरू मते गोटे गोटे किंतु मिट्टी पे किलो को 15 किलो बोले से का गाड़ी करे गद्दा कर निचर पे ले भल काम करबो लेट्रिन सफा करो बोले पानी पका दी बोले झाड़ू कर बोले प्रभु का धन्यवाद करूंगा बोले सेटू करी कर पळे बोले से विश्वास आपने करबो करबो कि नहीं रंधा बड़ा कर बोले कौन करबो से बासन को खाली एंती पानी छुई करके बसाय दो निजर घर बासन ले कर कर भोणी पूरा एटा फरक एटा फरक गेस्ट रूम रे कौन करबो से बेडशीट पड़ीथिबो जो वक्त आस्ते सोचबो ए वक्त सोई कुटी जाउतो तब से वक्त आस्ते तब से सोफाटा आगे तो थरे सोई कर गले तापर आगे अपन को कौन करबे बेडशीट को सतना निजर ताले अपन बच्चे जो सफा कोई बात नहीं चाहे पढ़ो से पदाउ 23-24 तुम्हें माने जहा किछि करो प्रभुଙ୍କ निमंते तुम्हें माने जहा किछि करो प्रभुଙ୍କ निमंते कला परि प्रभुଙ୍କ का पे करछंती प्रभु को आज मन रखिबे आपन को मंडली रे अनुष्ठान रे जहा देबे से सरकारी काम हो के सदा प्रमुख काम हो कोन करिवे माने जहा किछि करो अंतर सहित करो मनुष्य निमंते कला परि मनुष्य निमंते कला परि करो नाही प्रभुଙ୍କ ठारो उत्तराधिकारी रूप पुरस्कार जे पाइबो एहा तो तुम्हे माने जानो कोन करबा छै हमें एबे एबे हमें जो काम भी करबा प्रभु को पाई कला परि करबा अपूर्व केंति केंति कर दी किंतु प्रभु चाहू छंती हमको आशीर्वाद करबा कि हमर कर्म दिने पुरस्कृत हेबो हमर कर्म दिने विचारित हेबो बेले बेले कोन करबो ऑफिस रो पेपर धरि पळे आथिबो एतकी पेपर थिबो कि नहीं जियो लिखबो गणित करबो तमर पेपर सेटा किनी का लेबो कि नहीं ऑफिस जिंस आर घरे थिबो विश्वास से बेले बेले आपन को कोन करा छिबो मीटिंग पे सामान किनबा पे कहबो मीटिंग रो सामान किनबा छिबो ता सामान आ सामान भी किनबो दुईटा बैग करे इटी सिटी जाउछि सिटी इटी जाउछि जना गाड़ी रे तेल पकाई थिबो 500 टका पकाई 1000 टका बिल बाकी दिथिबो
এটা কোটি চলবো, এটা সিটি চলবো, এটি চলবো, সেমাটি চলবো, আমটি চলবো। ଥରେ କଣ ହେଲା, ଗୋଟେ ଭାରତର ପିଲା ବିଦେଶରେ ପାଠ ପଢିବା ପାଇଁ ଗଲା, ପାଠ ପଢିବା ପାଇଁ ଗଲା, ପାଠ ପଢୁଛି, ଗୋଟେ କଲେଜରେ ପଢୁଛି, ତା ସାଙ୍ଗ ହେଇଗଲା ସେଠି। ହେଲେ ଗୋଟେ ସାଙ୍ଗର କଣ ହେଲା, ଗୋଟେ 25ଟା ଖଣ୍ଡେ ଗାଈ ଥିଲା, ଜର୍ସି ଗାଈ ଥିଲା। ସେ ଜର୍ସି ଗାଈର କ୍ଷୀର ବିକି ବିକି ସେମାନେ ଚଳୁଥିଲେ। ହେଲେ ମଝିରେ କଣ ହେଲା, ତାର 2-3ଟା ଗାଈ ମରିଗଲା ପୁରା ଦୁଃଖରେ ଅଛନ୍ତି। ଜର୍ସି ଗାଈ ମରିଗଲା, ସେ କ୍ଷୀର ବିକି ବଞ୍ଚୁଥିଲେ, ଜର୍ସି ଗାଈ ମରିଗଲା ପରେ ସେ ପିଲା କଲେଜ ଆସୁନି, ଦୁଃଖରେ ଅଛନ୍ତି। ପରେ ଏ ଭାରତର ପିଲା ଯା ଗଲା, আর তাকু বুঝলা কোন ହେଲା, নে আমার 3টা জর্সি গাଈ মরিগলা, আমি বহুত দুঃখরে অছি। কেটা গাଈ ଅଛି? 25টা ଥିଲା, 3টা মরিগলা, 22টা ଅଛି। এটা বে কি টেনশন? 3টা গাଈ কেতে କ୍ଷୀର ଦଉଥିଲେ? নে 15 লিটার କ୍ଷୀର ଦଉଥିଲେ। 15 লিটার କ୍ଷୀର ଦଉଥିଲେ। ଏତେ ଗାଈ ଭିତରେ 15 লিটার କ୍ଷୀର କମିଗଲା কোন ହେଲା? 15 লিটার ପାଣି ମିଶାଇ ଦେବୁ ବୋଲଲା। 15 লিটার ପାଣି ମିଶାଇ ଦେବ ତ ହେଇଗଲା, କିଏ ଜାଣିଛି କ୍ଷୀରରେ। ଏ ମଦରେ ଆରେ କ୍ଷୀରରେ ଯେତିକି ପାଣି ମିଶାଇଲେ ମଧ୍ୟ ଚଳ ହେଲା। ତ ଏ ପିଲା ଖୁସି ହେଇଗଲା, ଯାଇକି ତ ବାପା କହିଲା, ବାପା ଏତେ ଦୁଃଖୀ ହେବା ଦରକାର ନାହିଁ ଆମେ। ମୋର ଜଣେ ସାଙ୍ଗ ମତେ କହିଲା ଯେ 15 লিটার ପାଣି ମିଶାଇ ଦେଲେ, ଏତେ କ୍ଷୀରରେ 15 লিটার ପାଣି ମିଶାଇଲେ କଣ ଜଣା ପଡିବ। ତାର ବାପା ତାକୁ ଦେଖିଲା, କୋ ସାଙ୍ଗ କହିଲା ନା ମୋର କ୍ଲୋଜ ଫ୍ରେଣ୍ଡ କହିଲା। ତାର ବାପା କହିଲା ସେ ଭାରତୀୟ କିଏ? ହଁ କେମିତି ଜାଣିଲ? ନାଇଁ ଭାରତୀୟ ମାନଙ୍କ ମୁଣ୍ଡରେ ଆକା ସେମିତି ଆଇଡିଆ ଆସିବ। এটা ଭାରତୀୟ ମାନଙ୍କ ମୁଣ୍ଡରେ ଆକା ଆମର ମାନେ ପୁରା ବିଶ୍ୱରେ ଖ୍ୟାତ ହେଇଛୁ ଆମେ ଅବିଶ୍ୱାସ ପାଇଁ। ନିଜର ଦେଶକୁ ଡକାୟତ କରିବା ଲୋକ ଆମର। ଇଂରେଜ ମାନେ ତ ବିଦେଶ ଥିଲେ କି ନାହିଁ? ଇଂରେଜ ମାନେ ବିଦେଶ ଥିଲେ ଲୁଣ୍ଠନ କରି ଯାଆନ୍ତୁ, ରାଜା ମାନେ ବିଦେଶ ଲୋକ ଲୁଣ୍ଠନ କରି ଯାଆନ୍ତୁ। କିନ୍ତୁ ଏବେ ଆମର ଦେଶ ଚୋର ଚଣ୍ଡାଳ ମାନଙ୍କ ହାତରେ ପଡିଛି। ସବୁ ଲୁଣ୍ଠନ କର, ଖଣି ଲୁଣ୍ଠନ କର, ଦେଶ ଲୁଣ୍ଠନ କର, ଯେତିକି ସମ୍ପତ୍ତି ବାଡି ସବୁ ଲୁଣ୍ଠନ। ସେମିତି ସମୟରେ ପ୍ରଭୁ କଣ କହୁଛନ୍ତି ଆପଣଙ୍କୁ ମତେ, ତୁମ କାମରେ ତୁମେ ବିଶ୍ୱସ୍ତ ଥାଅ। ଆପଣଙ୍କୁ ଯୋଉ କାମ, ହୁଏତ ଆପଣ ନର୍ସ, କାରଣ ଦେଖିବେ ମେଡିକାଲରେ ଅନେକ ନର୍ସ ଥିବେ, କିନ୍ତୁ ଖ୍ରୀଷ୍ଟିଆନ ନର୍ସ ମାନେ ଭିନ୍ନ ଅଟନ୍ତି। ଲୋକମାନେ ପଚାରିବେ, ଦିଦି ଆଉ କେତେବେଳେ ଆସିବେ ଦିଦି? ଯିବା ପୂର୍ବରୁ କହିବ ସେ ଦିଦି ଆସିନାହାନ୍ତି କି? କୋଉ ଦିଦି? ଖ୍ରୀଷ୍ଟିଆନ ଦିଦି। କାରଣ ସେ କଣ କରିବ, ଭଲ ଭାବରେ ଇଞ୍ଜେକ୍ସନ ବି ଦବ, ଦୁଃଖ ସୁଖ ହବ, କଥାବାର୍ତ୍ତା ମଧ୍ୟ ହେବ। ଆପଣ ରାତି ବେଳେ ଯାଆନ୍ତୁ ମେଡିକାଲକୁ ଯିବେ, ନର୍ସ ମାନଙ୍କୁ ଡାକିଲେ ଧମକାଇବେ ସେମାନେ, ମୋର କଣ ଶୋଇବି ନାହିଁ, ମୋର କଣ କାମ ନାହିଁ, ତମେ ଡାକ୍ତର ଆସିଥିବି? ନାଇଁ ଦିଦି ସାଇଲେନ୍ସ ସରିଗଲେ କଣ ହେଲା? ପଇସା ପାଉଛି 70,000, ସେବା ଦଉଛି କେତେ? ଥରେ ଗୋଟେ ଟିଚର କୁ ସସ୍ପେଣ୍ଡ ହେଇଯାଇଛି। ସେ ମତେ କହୁଛି, ଆଜ୍ଞା ଟିକେ ପ୍ରାର୍ଥନା କର ଆଜ୍ଞା, ମୋର ସସ୍ପେଣ୍ଡ ହେଇଯାଇଛି। କେମିତି ସସ୍ପେଣ୍ଡ ହେଲା? ଶନିବାର ଦିନ ମୁଁ ଯାଇକରି ସ୍କୁଲରେ ମୁଣ୍ଡ ଧୋଇକରି ବାଳ ଶୁକାଉଛି। ଆଗ ଟିଚର ମାନଙ୍କୁ ଦେଖିବେ ସ୍କୁଲରେ ଯାଇକରି ଉଲ ନେଇକରି କଣ କରୁଥିଲେ, ସ୍ପେଟର ବୁଣୁଥିଲେ। ସ୍ପେଟର ବୁଣୁଥିଲେ, ଆଗ ସ୍ପେଟର ବୁଣିବା ପାଇଁ କୋଉଠି ନେବେ, ସ୍କୁଲରେ ନେଇ ସ୍ପେଟର ବୁଣିବେ। ଏ ଦିଦି କଣ କରୁଛି, ସ୍କୁଲରେ ଶନିବାର ଦିନ ମୁଣ୍ଡ ଧୋଇକରି ଯାଇକରି ସ୍କୁଲରେ ଚୁଟି ଶୁକାଉଛି। ଏ ପିଲାମାନେ ତାର ଚୁଟି କେମିତି ଗୋଟେ ଗୋଟେ କାଢି ସେପଟେ ପଛପଟେ ଡିଆଇ ଆସିଲା, ସିଧା ସିଧା କାହାକୁ କଣ କରିବା? ଆମର ପ୍ରଭୁ ବି ଦିନ ଆସିବେ, କଣ କରିବେ? ଆମର କର୍ମ ଅନୁସାରେ କଣ କରିବେ? ବିଚାର କରିବେ। ଏଟା ବି ମଣ୍ଡଳୀ ଜାଣିଥିବାର ଅଛି। ଆମେ କଣ ଯାହା ବି କରୁଛୁ, ଆମେ ଲୋକକୁ ଭୟ କରି କାମ ଦେଖିବେ। ଭାଇ ମାନେ ଆମର ଯଦି ନେତା ପଳେଇ ଆସିବ, କି କାମ ସବୁ ବ୍ୟସ୍ତ, ସବୁ ଭଉଣୀ ମାନେ ଅଣ୍ଟା ଭିଡି କରି କାମ ଦାମ କରୁଥିବେ, ସବୁ ପଳେଇଲା ପରେ ଚୁପ୍ ଦେବେ। ଏଟା ଲୋକ ଦେଖାଣିଆ କାମ। ଆଜି କୁହାଯାଉଛି ତୁମର କାର୍ଯ୍ୟ ତୁମେ କଣ କରିବାର ଅଛି? ବିଶ୍ୱସ୍ତ ଥିବାର ଅଛି। ଦେଖନ୍ତୁ ଆମେ ଘରେ କେତେ ଖାଇଲେ ମଧ୍ୟ ପେଟ ଖରାପ ହଉଛି କି ନାଇଁ? କିନ୍ତୁ ହୋଟେଲରେ ଯାଇ ଥରେ ଖାଇ ଦେଇଥିବ, 10 ଦିନ ଖଣ୍ଡେ ଯାଉଥିବ, ଆସୁଥିବ। ତେଲ ଖରାପଟା, ତାର ମସଲା ଖରାପଟା, ତାର ଡେକ୍ସି ମଧ୍ୟ। ଆପଣ ଯଦି ହୋଟେଲର ଭିତରେ ଟିକେ ପସନ୍ଦ ଦିନେ, ୟାର ତ ବଢିଆ ବଢିଆ ରାନ୍ଧିକି ଦଉଛନ୍ତି, ଯୋଉଠି ରନ୍ଧା ବଢା ହଉଛି ଥରେ ପଶିକି ଦେଖନ୍ତୁ। ଆଉ ଜୀବନରେ କେବେ ହୋଟେଲରେ ଯିବେ କି ନାଇଁ?
ତାର ଝାଳ ଆମର ଛୁଆ ମାନଙ୍କୁ ଗୁପଚୁପ ଖାଇବାକୁ ବେଶୀ ଖୁସି କଣ ଗୁପଚୁପ ସେ ଗୁପଚୁପ ବାଲାକୁ ଦେଖିଛ କେତେ ଦିନକୁ ଗାଧଉଛି କି ତାକୁ ବି ଜଣା ତାର ଟାବଲ ମଇଳାଟା ତାର ହାତ ମଇଳାଟା ଯୋଉ ଢାଳରେ ପାଣି କାଢୁଥିବ ଝାଳ ଲାଗିଲେ ସେ ଢାଳ ଧରିବା ଯାଉଥିବ ସେ ତେନ୍ତୁଳି ଦେଖିବେ ତେନ୍ତୁଳି ପଚକାଟା ସେ ଆଳୁ କେମିତି ତାକୁ ଧରିଥିବ ସେ ହାତ ଖଇନି ମନ୍ତୁଥିବ କୁଡ଼ିଆ ଖାଉଥିବ ସେ ହାତ ସବୁ ଦେଖନ୍ତୁ କିଛି ପରିଷ୍କାର ନାହିଁ ହାଟ ବଜାର ଯେତିକି ବିକୁଛନ୍ତି କିଛି ପରିଷ୍କାର ନାହିଁ ଏମିତି କରି ପଇସା ରୋଜଗାର କରୁଛନ୍ତି କୁଆଡେ ଯିବେ ପଇସା ଧରିକରି ବଡ ମେଡିକାଲ କୁ ଯିବେ ନହେଲେ ବିଶାଖାପଟନମ ଯିବେ ଏ ପଇସା କୁଆଡେ ନେଇ ପାରିବନି ମୋର ପ୍ରିୟ ଭାଇ ଭଉଣୀ ମାନେ ଆଜିର ସମୟ ଲୋକ ଜାଣି ନାହାନ୍ତି ଯେ ବିଶ୍ୱସ୍ତତାର ମୂଲ୍ୟ କଣ ଅଟେ ବିଶ୍ୱସ୍ତତାର ମୂଲ୍ୟ କଣ ଜାଣି ନାହାନ୍ତି ଆଜି ଆମମାନଙ୍କୁ ଆହ୍ୱାନ ଆସିଛି କଣ ଆମର କର୍ମରେ ଆପଣ ଯେକୌଣସି କର୍ମ କରୁଛନ୍ତି ଆମର ପ୍ରଭୁ କଣ କହୁଛନ୍ତି ମୋର ଦାସ ଜାଣି ଗୋଟେ ଗିନା ଥଣ୍ଡା ପାଣି ବି ଦେଇଥିବ ସ୍ୱର୍ଗର ପୁରସ୍କାର ସେ ହରେଇବ ନାହିଁ ତେଣୁ ଆମେ ଯେକୌଣସି କର୍ମ କରୁଛୁ ଆମେ ସାବଧାନ କରି କାମ କରିବା ପ୍ରଭୁଙ୍କ ନାମର ସ୍ତୁତି ହଉ ପ୍ରଭୁଙ୍କ ନାମର ଗୌରବ ହଉ ଆମର କର୍ମ ଆଜିର ଲୋକ ସମସ୍ତ ଲୋକ ସତ୍କର୍ମ କରୁନାହାନ୍ତି ଯଦି ଆପଣ ଦେଖିବେ ଆଦି ପୁସ୍ତକ ତାର 4 ପର୍ବ 7 ପଦ ଆଦି ପୁସ୍ତକ 4 ପର୍ବ 7 ପଦ ସତ୍କର୍ମ କଲେ କି ତୁମ୍ଭେ ଊର୍ଦ୍ଧ୍ୱମୁଖ ହେବ ନାହିଁ ସତ୍କର୍ମ କଲେ କି ତୁମର ଊର୍ଦ୍ଧ୍ୱମୁଖ ହେବ ନାହିଁ ଏଠି କଣ କରୁଛି ତାପରେ ସତ୍କର୍ମ ନ କଲେ ପାପ ଦ୍ୱାରରେ ଛକିଥାଏ ସତ୍କର୍ମ ନ କଲେ ପାପ ପଡୁଥିବ ତମର ଦ୍ୱାର ବନ୍ଧ ପାଖରେ ଛକିଥାଏ ତୁମ୍ଭ ପ୍ରତି ତାହାର ବାସନା ରହିବ ମାତ୍ର ତୁମ୍ଭେ ତାହା ଉପରେ କର୍ତ୍ତୃତ୍ୱ କରିବ ସତ୍କର୍ମ କରିବାର ଅଛି ସତ୍କର୍ମ କରବ ନାହିଁ ସେ ଗୋଟେ କୁକର୍ମ କଲା ପରେ ଆରି ଗୋଟେ କୁକର୍ମ କରିବ ଆଉ ତାପରେ ଆରି ଗୋଟେ କୁକର୍ମ ଗୋଟେ ଭୁଲ କଲେ ହେବ କି ଗୋଟେ ଭୁଲ କଲା ପରେ ସେ ଭୁଲକୁ ଗୁଡାଇବା ପାଇଁ ଆରି ଗୋଟେ ଭୁଲ କରିବ ତାପରେ ଆହୁରି ଗୋଟେ ଭୁଲ କରିବ ତାପରେ ଭୁଲ ସତ୍କର୍ମ ଆରମ୍ଭରୁ ପ୍ରଭୁ କହୁଛନ୍ତି ସତ୍କର୍ମ କର ପ୍ରଭୁ ଯୀଶୁ କଣ ବୋଲି କହୁଛନ୍ତି ମୋହର ପିତା କୃଷକ ପୃଥିବୀରେ ପ୍ରଥମ କାମ କରିବା ଲୋକ କିଏ ଆମର ପ୍ରଭୁ ଅଳସୁଆ ପ୍ରଭୁ ନାହିଁ କେମିତି ପ୍ରଭୁ ପରିଶ୍ରମୀ ପ୍ରଭୁ ମୋହର ପିତା କୃଷକ ଗୋଟେ କୃଷକର ପୁଅ ବୋଲି କହୁଛନ୍ତି ଆଜିକାଲି ଆମର ପିଲାମାନେ ଆମର ବାପା ମା କଣ କରୁଛନ୍ତି ଲାଜ ହେଇଯାଉଛନ୍ତି ସତ ନା ତାଙ୍କୁ ଆମେ ପେଣ୍ଟ ସାର୍ଟ ପିନ୍ଧା ଦେଲୁ ପାଠ ପଢେଇ ଦେଲୁ ଶିକ୍ଷିତ ହେଇଗଲେ କି ନାହିଁ ବାପା ବୋଲି ବି କହିବେ ନାହିଁ ଦରକାର ପଡେ ମା ବୋଲି ବି କହିବେ କି କହିବେ ମୋ ଛୁଆ ମାନଙ୍କୁ କୁହେ ଆମର ମା ମାନେ କେବେ ସହରରେ ଚାଲି ନାହାନ୍ତି ତୁମେ ସହରରେ ଚାଲିଛ ସହରରେ ଗଲା ବେଳକୁ ବାପା ମା ହାତ ଛାଡି କେମିତି ତୁମେ ଚାଲି ପାରିବ ମା ଚାଲୁଥିବ ପଛରେ ଏ ଛୁଆ ଚାଲୁଥିବ କି ଲଜ୍ଜାର ବିଷୟ କୁହେ ହାତ ଧରିକରି ଚାଲେ ଏଟା ମୋର ମା ଏଟା ମୋର ବାପା ବୋଲି ଗର୍ବ କରିବ ବାକି ଲୋକ ମଉସା ବୋଲି କହିପାରିବ ଦାଦା ବୋଲି କହିପାରିବ କାକା ବୋଲି କହିପାରିବ ମାମୁ ବୋଲି କହିପାରିବ ବାପା ବୋଲେ ଜଣେ ମା ଜଣେ ଆମେ ଏତେ ପରିଶ୍ରମ କରି ଆମର ପୁଅ ଝିଅକୁ ପାଠ ପଢାଉଛୁ କିନ୍ତୁ ସେମାନେ ଆମ ପ୍ରତି ବିଶ୍ୱସ୍ତ ଆଜି ମୁଁ ଆପଣ ମାନଙ୍କୁ କହିବା ପାଇଁ ଚାହେଁ ଆମର କର୍ମରେ ଆମେ ବିଶ୍ୱସ୍ତ ରହିବା ଦରକାର ଯଦି ଆପଣ ଦେଖିବେ ମସ୍ତ ଖୋଲନ୍ତୁ ଆପଣ ମାନେ ମାର୍କ ପୁସ୍ତକ ଦେଖିବେ ମାର୍କ ତାର 6 ପର୍ବ 3 ପଦ ମାର୍କ 6 ତାର 3 ଏ କି ସେଇ ବଢେଇ ନୁହେଁ କଣ ଲେଖା ଯାଉଛି ଏ କି ସେଇ ବଢେଇ ନୁହେଁ ମାନେ ନାଜରିତରେ କେତେ ବଢେଇ ଅଛନ୍ତି ବସ ଅନେକ ବଢେଇ ଅଛନ୍ତି ଲୋକମାନେ କଣ କରୁଛନ୍ତି ଏ କି ସେହି ବଢେଇ ମାନେ କଣ ଏ ବଢେଇ ଯୋଉ କାମ କରିବ ଭଲ ଭାବରେ କାମ କରିବ ଏ ଯେବେ ଦେବି ବୋଲି ଥିବ ତେବେ ଦେବ টাইলর কোন বলে কইছো তোমাকে লুকা সিলাই বলে 20 তারিখে নেব বলছো আমি 20 তারিখে পয়সা দিলে পড়াইব সে কাটি মত নথি হেই যে টিকে কাম আছে টিকে বাকি আছে কাম করছ তার কথাবার্তা কিছু ঠিকঠাক মধ্যে কিছু নাই আর লুকা বি এমতি সিলাই বসে টাইলর আনি ঘরে পিন্দলা বলে হাত খসি যাইতে
ତଥାପି ଭଉଣୀ ମାନେ ସେ ବ୍ଲାଉଜ ଖସି ଯାଇଥିବ, ସାର୍ଟ ଖସି ଯାଇଥିବ, ଚିରି ଯାଇଥିବ, ଆଗ କେମିତି ସିଲାଉଥିଲେ, ସେ ଡ୍ରେସ ଟା ଚିରି ଗଲେ ମଧ୍ୟ ସୂତା ଛାଡୁ ନଥିଲା। ଛାଡୁଥିଲା କି? କାରଣ ସେ କଣ କରୁଛି, ଶସ୍ତା ସୂତାରେ ସିଲଉଛି। ସେ ସୂତାରେ ପଇସା ମାରି ଖାଇବ, ସବୁଠି ପଇସା ଖାଇବ। ଲାଷ୍ଟକୁ କପଡା ମଧ୍ୟ କାଟିକି ନେଇଯିବ, କହିବ ଅଣ୍ଟଲା ନାଇଁ ସାନ ଥିଲା ପରା, ସାନ ଥିଲା ଏଡଜଷ୍ଟ କରି ଘରୁ ଆଣି କଲି ବୋଲ। ଭଉଣୀ ମାନେ ଆପଣ ଡ୍ରେସ ସିଲେଇବାକୁ ଦେବେ କି ନାଇଁ କପଡା, ସେ ପୁରା କପଡା ମାରି ଖାଇବ। ଆଉ କଣ କହିବ, ଅଣ୍ଟଲା ନାଇଁ, ତଳଟା ହେଲା ନାଇଁ, ଛୋଟ ହେଲା, ଅମକ ହେଲା, ସେତିକି କପଡା ଆଣିଥିଲି। ସେ କପଡା ତ ସବୁ କହୁଛି, ତତେ କାହିଁକି ହେଲା ନା? ବିଶ୍ୱାସ ଦେଖାଯାଉଛି ଏକି ସେଇ ବଢି ନୁହେଁ। ଆପଣ ଛୋଟ କାମ କରନ୍ତୁ, ବ୍ୟବସାୟ ଛୋଟ କରନ୍ତୁ, ପରିଚିତ ହେବା ଦରକାର। ଆମେ ଯେଉଁମାନେ ସହରରେ ରହୁଛୁ, ଲୋକମାନେ ଅଳିଆ ନେବାକୁ ଆସନ୍ତି, ସତ ନା? ଟାଉନରେ ଲୋକ କଣ କରିବେ, ରାତିରେ ଅଳିଆ ପକେଇଦେବେ, ଛାତରୁ କଣ କରିବେ, ଫିକି ଦେବେ, ଚୁପି ପଳେଇ ଆସିବେ। ସେ କୁକୁର କଣ କରିବ, ସେ ଅଳିଆ କଣ ଆଗ ଦାଣ୍ଡରେ ଆଗା ମାଛ ଖାଇଥିବ କି ନାଇଁ, ସେ ମାଛ ଖାଇ ପିଇ ଦେଇଥିବ, ସେ କୁକୁର ଦେଖିବ କୋଉଠୁ ଫିକିଲା, ସେ ଚୁବେଇକି ତା ଦାଣ୍ଡରେ ଆଣି ଖାଇବ, ମାଛ ଖାଇଦବ, ହାଡ ଖାଇଦବ, ବାକି ସେ ଅଳିଆ ତା ଦାଣ୍ଡରେ ଆଗା। ସେ କହିବ ତୁମର ଅଳିଆ। ଯେନ ଅଳିଆ କାଢିକି ନିଅନ୍ତି, ଆମେ ସେମାନଙ୍କୁ କଣ ବୋଲି କହୁଛୁ, କଚରା ବାଲା ବୋଲି। ସେମାନେ କଚରା ବାଲା ନାହିଁ, ସେମାନେ ସଫାଇ ବାଲା, ସେମାନେ ସଫାଇ କର୍ମଚାରୀ। କଚରା କରିବା ଲୋକ କିଏ? ଆମେ। ଅଳିଆ କରିବା ଲୋକ କିଏ? ଆମେ। ମୋର ପ୍ରିୟ ଭାଇ ଭଉଣୀ ମାନେ, ଆମେ ଏତେ ଅଳିଆ କରିବା ଲୋକ ନାହିଁ, କିନ୍ତୁ ଯେଉଁମାନେ ଅଛନ୍ତି ମାନେ ବ୍ୟବସାୟ ପୁରା ଅଳିଆ କରନ୍ତି। ଆମେ ଯେତେବେଳେ ଶାଗ ରାନ୍ଧୁଛୁ, କଣ କରୁଛୁ, କାଟି କରି ଫିଙ୍ଗୁଛୁ, ସେମାନେ ସେଇଟା ବି ରାନ୍ଧି ଦେଇଥିବେ, ଭଲ କରି ଥୋଇବେ। କହିବା ପାଇଁ ଚାହେଁ, ଆମର ଛୋଟ ଛୋଟ କାମରେ ଆମେ ବିଶ୍ୱସ୍ତ ହେବା ଦରକାର। ଏକି ସେଇ ବଢି ନୁହେଁ, କହିବାର ଏକି ସେଇ ଅଟୋବାଲା ନୁହେଁ, ଏକି ସେଇ ମିସ୍ତ୍ରୀ ନୁହେଁ। ଆମ ଘର କାମ ଚାଲିଥିଲା, ମିସ୍ତ୍ରୀ ମାନେ କାମ କରୁଥିଲେ। ସେ କଣ୍ଟ୍ରାକ୍ଟର କଣ କହୁଛି, ଆଜ୍ଞା ଏ ଦି ଜଣ ଆଜ୍ଞା ବିଶ୍ୱସ୍ତ ଲୋକ, କାମ ବିଶ୍ୱସ୍ତ ଭାବରେ କରିବେ, ଆଜ୍ଞା ଠକବେ ନାହିଁ। ଆଜ୍ଞା ଟିକେ ବୁଝାଅ, ରବିବାର ଦିନ କାମ ଆସିବେ ନା ଆଜ୍ଞା। ରବିବାର ଦିନ ମାନେ ଏମାନଙ୍କୁ ମାନେ 10,000 ଟଙ୍କା ଦେବି ବୋଲି ରବିବାର ଦିନ କାମ ଆସିବେ ନା। ରବିବାର ଦିନ ଛାତ ପଡବ, କାରଣ ସେ ବ୍ୟାଙ୍କ ବାଲାର କେବେ ଛୁଟି, ରବିବାର ଛୁଟି, ଟିଚର ରବିବାର ଛୁଟି, ତ ସେମାନେ କଣ କରିବେ, ରବିବାର ଦିନ ଛାତ ପକାଇବେ। ଏ ଦୁଇଟା ଆଜ୍ଞା ଭଲ କାମ କରିବେ, କିନ୍ତୁ ରବିବାର ଦିନ କାମ ଟିକେ ବୁଝାଅ ଆଜ୍ଞା। ଏ ଦୁଇ ଲୋକ, ସେ ଦୁଇଟା ମିସ୍ତ୍ରୀ ହସି ଦେଲେ, ଏ ଆଜ୍ଞା ବାକ୍ୟ ଶୁଣି ତ ରବିବାର ଦିନ କାମ ଆସୁନୁ ଆମେ। এই আগে বাক্য শুনি আগে আগে আমি ବି କାମ ଯାଉଥିଲୁ। ମୋର ପ୍ରିୟ ମାନେ, ରବିବାର ଦିନ କାମ ଆମେ ଯିବୁ ନାହିଁ। ଆମର କର୍ମ ସେମିତି ହେବା ଦରକାର। ଲେଖା ହଉଛି ଏ କି ସେହି ବଢେଇ ନୁହେଁ, ମାନେ ପ୍ରଭୁ ଯୀଶୁ ଖ୍ରୀଷ୍ଟ ବଢେଇ ଭାବରେ ମଧ୍ୟ ଉତ୍ତମ କାମ କରିଛନ୍ତି। ପ୍ରଭୁ ଯୀଶୁ 30 ବର୍ଷ ଉଡ୍ ୱାର୍କର ଥିଲେ, 3 ବର୍ଷ ୱଣ୍ଡର ୱାର୍କର ଥିଲେ। 3 ବର୍ଷ କଣ କଲେ, ଆଶ୍ଚର୍ଯ୍ୟ କର୍ମ କଲେ, 30 ବର୍ଷ ବଢେଇ କାମ କଲେ। ଆଉ ବଢେଇ କାମ ଭଲ କରିଛନ୍ତି, ଆଉ এটা মধ্যে ଭଲ କରିଛନ୍ତି। କଣ ଲେଖା ଅଛି, ମାର୍କ ତାର 7 ପଦ 37 ପଦ, ମାର୍କ 7 ତାର 37। ଆଉ ଲୋକମାନେ ଅତ୍ୟନ୍ତ ଆଶ୍ଚର୍ଯ୍ୟଜନିତ ହୋଇ କହିଲେ, ସେ ସମସ୍ତ କର୍ମ ଉତ୍ତମ ରୂପେ ସେ କରିଅଛନ୍ତି। ସମସ୍ତ କର୍ମ, ଗୋଟେ କାମ ନାହିଁ, ସେ ସମସ୍ତ କର୍ମ ଉତ୍ତମ ରୂପେ କରିଅଛନ୍ତି। ହାଲେଲୁୟା। ଆମର ପ୍ରଭୁ ବଢେଇ ଭାବରେ ମଧ୍ୟ କାମ କରିଛନ୍ତି, କିନ୍ତୁ କେମିତି କାମ, ବସନ୍ତୁ, ଉତ୍ତମ ଭାବରେ, ସେ ସମସ୍ତ କର୍ମ ଉତ୍ତମ ଭାବରେ